မိူဝ်ႈၼႆႉမႃးၵိၼ်မႃးမႃႉၽဵတ်းၸွမ်း ယိင်းႁွမ်ၼူၼ်းလႄႈ ယိင်းဢွမ်ၶမ်း။ ႁဵတ်း မီးလႆႈထူင်မၼ်းမႃးၵႆၼၼ်ႉ။ ၼၼ်ႉ ၼၼ်ႉ ၼၼ်ႉ။ ဢေႃႈ ဢေႃႈ ဢၼ်ၼႆႉၶႃႈ ဢၼ်ၼႆႉ ဢၼ်ၼႆႉၶႃႈ။ ႁႄႈ ႁႅင်းဝႃႈႁႅင်း။ ၽႆးလႅင်းဢႃႈ။ ပႅင်း ဢဝ်လႄႈ။ ဝၢၼ် ဝၢၼ်ၼႃႇၶႃႈ။ ၼမ်ၵေႃႈမီး။ သင်ၼေႃႈ။ ၽဵတ်း။ ၼႆႉဢႃႈၼေႃႈ။ ဢူဝ်း။ ဢူဝ်း ဢူဝ်း ဢူဝ်း။ ၵႅၼ်ႇတႄႉ တႃလီလီၼႃႇ။ ဢလူဝ်း ၵၢင်ႈပေႃးၶႅင်ပေႃးၶိင်ပေႃးလႃႈ။ ၵူၺ်းဝၢၼ်ၼႃႇၶႃႈ။ မူတ်းယဝ်ႉ။ ပၢႆႉပၢႆး ၸင်ႇလႆႈထူပ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။ ဢူဝ်း ၵမ်းၼႆႉ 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 ပႆႇတၼ်းယဝ်ႉ မႃးသိုပ်ႇတူၺ်းတၢင်းလင်ထႅင်ႈၶႃႈၼေႃႈ။ ဢၢႆႈ ပီႈပၼ်ၽႅၼ်။ ၽဵတ်ႉၼေႃႈ။ ၽႅင်လီလီၼႃႇ။ လိၼ်ႉဝႆႉယၢဝ်း။ လိၼ်ႉဝႆႉယၢဝ်း။ ဢူဝ်ႇၶေႇ တူၵ်းၸႂ်ၶႃႈၼေႃႈ။ မႃးလႄႈထႅင်ႈ။ ၼႆႉဝႃႈၵႂႃႇလႄႈ မိူဝ်ႈၵႆႈ ပႆပႆဢႃႈ။ ယင်းထွင်ႇမႃး။ တူၺ်းၼၼ်ႉၼႃႇ မၼ်းမႆႈၼႃႇၼေႃႈ။ တူၺ်းၼၼ်ႉၼႃႇ မီးဝႆႉၼႃႇ။ မႃးထူပၵ်းတႃၵၼ်ၼႆႉ ဢဝ်ၼေႃႈ။ ဝႃႈလႃႈ ၵႂႃႇတႄႉဢဝ်ၶႃႈ ၵမ်းၼႆႉတႄႉ။